ສະຫວັດດີກັບພີ່ນ້ອງປ້ອງປາຍສູ່ຜູ້ສູ່ຄົນນະຄັບ ສະຫວັດດີຍາມສາຍໆ ເກືອບຈະທ່ຽງແລ້ວພີ່ນ້ອງ. ອັນນີ້ກໍຄືວິທີການຈຸດເຕົາ ເຕົາຫຼຸມນະພີ່ນ້ອງ ເຮົາບໍ່ຕ້ອງໄປກໍ່ໄຟຂ້າງລ່າງ. ອັນນີ້ເປັນເທັກນິກອີກແບບໜຶ່ງ ເຮົາດັງໄຟຂ້າງບົນເລີຍພີ່ນ້ອງ ດັງໄຟຂ້າງບົນ ເພາະມັນຕິດໄປເລື້ອຍໆ ດຽວອັນຂີ້ຖ່ານມັນກໍຫຼົ່ນລົງໄປຂ້າງລ່າງ ແລ້ວມັນກໍເລີ່ມຕິດໄຟຂ້າງລ່າງຂອງມັນເອງ. ແລ້ວເຮົາກໍຮູ້ ຄັນຄິດວ່າມັນເລີ່ມຕິດມາດຕະຖານຂອງມັນແລ້ວ ເຮົາຄ່ອຍປິດຕົງຮູຕົງນັ້ນນະພີ່ນ້ອງ ແລ້ວກໍເປີດຮູດ້ານຂ້າງ ໃຫ້ມັນມີອາກາດຫາຍໃຈຂອງໄຟ ເພື່ອໃຫ້ມັນຕິດຕໍ່ເນື່ອງນະພີ່ນ້ອງ. ອັນນີ້ຄືເທັກນິກງ່າຍໆເນາະ ອັນນີ້ເອີ້ນເຕົາຫຼຸມ. ສາເຫດທີ່ເຮັດເຕົາຫຼຸມກໍເພາະວ່າເຮົາຢາກພິສູດ ຢາກເບິ່ງວ່າທິດທາງລົມມັນໄປໄກບໍ່ ມັນຂຶ້ນລະດັບໃດ ມັນໄປລົບກວນຊາວບ້ານບໍ່ ຈັ່ງຊີ້ນະພີ່ນ້ອງ. ກ່ອນເຮົາຊິປັ້ນເຕົາແບບມາດຕະຖານເນາະ. ແລ້ວອີກຢ່າງຢູ່ໃນປ່າຢາງປ່າຫຍັງເຮົາກະ ຄັນເຕົາຫຼຸມມັນກະບໍ່ມີຄຳວ່າຫຼຸ ບໍ່ມີຄຳວ່າພັງເນາະພີ່ນ້ອງ. ມັນກະຄືເຮົາເອົາດິນກົບແລ້ວ ມັນກະບໍ່ມີຫຍັງເກີດຂຶ້ນນະພີ່ນ້ອງ. ຄວາມປອດໄພກະແທບຈະ 100% ນະພີ່ນ້ອງ. ອັນນີ້ຄືຂໍ້ຄິດເຫັນໃນເຊີງວິຊາການນະພີ່ນ້ອງ. ເຈີກັນຄລິບໜ້າພີ່ນ້ອງ.